ສະບາຍດີໝູ່ເພື່ອນທຸກຄົນ ແລະ ເອື້ອຍອ້າຍນ້ອງທີ່ເຮັດຢູທູບນຳກັນ ທີ່ໄດ້ເຂົ້າມາຮັບຊົມຄລິບຂອງເຮົາ ແລະ ເຂົ້າມາຕິດຕາມກັນເນາະ ແລະ ຜູ້ທີ່ເຂົ້າມາຮັບຊົມໃໝ່ ສະບາຍດີໝົດທຸກຄົນເດີ. ມື້ນີ້ກໍມາຕໍ່ກັນທີ່ ປົ່ນກຸ້ງ ຫຼື ແຈ່ວກຸ້ງນັ້ນເອງເນາະ. ກໍຈະມາເຮັດປົ່ນກຸ້ງ ຫຼື ແຈ່ວກຸ້ງ ເຮົາກໍນຳກຸ້ງໄປລ້າງຫຼາຍໆນ້ຳ ແລ້ວກະມາລວກເນາະ. ອັນນີ້ກໍຄືການຈະຕົ້ມປາແດກ ເພື່ອຈະມາໃສ່ປົ່ນກຸ້ງ ຫຼື ແຈ່ວກຸ້ງນັ້ນເອງເນາະ. ເພາະວ່າຕົວຂ້ອຍບໍ່ກິນປາແດກດິບເນາະທຸກຄົນ ຈະຕົ້ມປາແດກໃຫ້ສຸກສາກ່ອນ. ກຸ້ງກະລວກນ້ຳຮ້ອນໆ ຟົດໆ ກ່ອນເນາະທຸກຄົນເນາະ ເພື່ອຂ້າແມ່ພະຍາດທີ່ຢູ່ໃນຕົວກຸ້ງເນາະ. ຟົດແລ້ວ ຟົດແລ້ວທຸກຄົນ ປາລ້າຟົດແລ້ວ ຟົດແລ້ວ ເດືອດແລ້ວ ເປື່ອຍແລ້ວ ເຮົາກໍມາວາງລົງ ເພື່ອໃຫ້ມັນເຢັນສາກ່ອນໜ້ອຍໜຶ່ງ ແລ້ວເຮົາກໍຈະມາຕຽມ ພິກ ຜັກບົ່ວຈີ່ ພິກຈີ່ ໃສ່ຜົງຊູລົດລົງໄປ ບໍ່ໃສ່ຫຼາຍເດີ້ ຂ້ອຍບໍ່ກິນຜົງຊູລົດເລີຍທຸກຄົນ. ຕຳໆໆໆ ຕຳໃຫ້ພິກແຫຼກກ່ອນ. ຄົກສູ້ຊີວິດ ແລະ ສາກກະເບືອສູ້ຊີວິດ ຄົກນ້ອຍໆ ສາກນ້ອຍໆ. ໃສ່ຜັກບົ່ວໃຫ້ມັນຫອມເນາະ ເຮົາຈີ່ໄຟກ່ອນນະທຸກຄົນ ມັນຈຶ່ງຫອມ ຈີ່ໄຟມັນບໍ່ຫອມເລີຍທຸກຄົນ. ແລ້ວເຮົາກໍມີນີ້ ມະມ່ວງ ໝາກມ່ວງທີ່ເກັບມາຈາກເຮືອນ ໜ່ວຍນ້ອຍໆ ໃສ່ລົງໄປ. ລືມຕັດປີກ້ວຍມາໃສ່ນຳ. ສູດໃຜສູດມັນນະຈ້າ ຢ່າດຣາມ່ານະຈ້າ. ໂອ້ຍ ໂອ້ຍ ມັນຈະດິ້ງໄປໄໜລະເນ່ຍ ມະມ່ວງນີ້ ມະມ່ວງດິ້ນເຈົ້າຄ່າ ມະມ່ວງມັນມີຊີວິດ. ໄມ່ເປັນໄລ ມັນດິ້ນກໍໄມ່ເປັນໄລ. ມາ ກຸ້ງທີ່ເຮົາລວກນ້ຳຮ້ອນໆ ເພາະວ່າໂຕຂອງຂ້ອຍບໍ່ກິນດິບເນາະທຸກຄົນ ກິນສຸກໄມ່ກິນດິບ. ຕຳເລີຍ. ນີ້ຄືແຈ່ວກຸ້ງ ຫຼື ປົ່ນກຸ້ງນັ້ນເອງນະທຸກຄົນ. ກຸ້ງບ້ານເຮົາເອງ. ຖາມແມ່ຄ້າວ່າເອົາມາແຕ່ໃສ? ຖາມແມ່ຄ້າວ່າເອົາມາແຕ່ຫ້ວຍແຕ່ເຊ. ບໍ່ແມ່ນກຸ້ງນ້ຳຂອງນະທຸກຄົນ ກຸ້ງນ້ຳໂຂງຈະຕົວໃຫຍ່ກວ່ານີ້. ອັນນີ້ເປັນກຸ້ງເຊ ກຸ້ງຫ້ວຍ ໄມ່ໃຊ່ກຸ້ງໜອງ. ກຸ້ງໜອງເຮົາບໍ່ກິນນະທຸກຄົນ ເພາະວ່າກຸ້ງໜອງພະຍາດຫຼາຍ ເພາະວ່ານ້ຳມັນບໍ່ໄຫຼ. ຕຳ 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 ຕຳ. ກໍຊິບໍ່ເອົາລະອຽດປານໃດນະທຸກຄົນເນາະ ເອົາປະມານນີ້. ແລ້ວເຮົາກໍມາໃສ່ໝາກກອກເນາະທຸກຄົນ. ໝາກກອກຈະໃຫ້ຄວາມສົ້ມ ແລະກະຄວາມຫວານ ແລະກະລົດກິ່ນຄາວຂອງກຸ້ງໄດ້ເນາະທຸກຄົນ. ມັນຈະອອກມາແບບສົ້ມກໍບໍ່ສົ້ມແຮງ ແຕ່ສົ້ມອອກນົວໆເນາະ. ໂຕນີ້ແຫຼະ ມັນຈະພາໃຫ້ລົດຊາດຂອງກຸ້ງແຊບເນາະ. ໝາກກອກກໍກະເດັງລົງພື້ນໄປແລ້ວ. ດຽວເຮົາຈະເກັບລ້າງນ້ຳແລ້ວກໍມາໃສ່ໃໝ່. ໝາກກອກກະດີ້ນໄດ້ເນາະທຸກຄົນ, ດີ້ນຕົກລົງໄປແລ້ວ. ຫຼັງຈາກເຮົາໃສ່ໝາກກອກແລ້ວ ເຮົາກໍມາຕຳຕໍ່ເນາະທຸກຄົນ. ຕຳໃຫ້ມັນເຂົ້າກັນໜ້ອຍໜຶ່ງ. ຈາກນັ້ນເຮົາກະໃສ່ປາແດກທີ່ເຮົາຕົ້ມສຸກໄວ້ແລ້ວ, ຕອງເອົາຂີ້ມັນອອກເນາະທຸກຄົນ. ລະວັງ ເພາະວ່າຕົວປາເຮົາຕົ້ມຈົນມັນເປື່ອຍແລ້ວເນາະ, ຕົວປາແດກທີ່ຢູ່ໃນປາແດກ ເຮົາຕົ້ມຈົນມັນເປື່ອຍແລ້ວ ເຮົາຕ້ອງກອງເອົາເສດກ້າງອອກກ່ອນເນາະ. ປາແດກບ້ານເຮົາເອງເຮັດເອງນະທຸກຄົນ, ປອດສານຕ່າງໆ, ຄວາມສະອາດກໍຢາກມີສູງຢູ່ ປາແດກລາວເຮົາເນາະ, ແຕ່ກະຕົ້ມສຸກໄວ້ກ່ອນນະດີສຸດເນາະ, ເພາະວ່າຄູ່ມື້ນີ້ພະຍາດມັນຫຼາຍ. ເຮົາກໍມາຕຳ ຕຳ ຕຳ ຄົນໆ ໃຫ້ມັນເຂົ້າກັນນະທຸກຄົນ. ຕຳ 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 ກັບຄົກສູ້ຊີວິດ ແລະ ສາກກະເບືອສູ້ຊີວິດຂອງຂ້ອຍ. ແລ້ວແຕ່ຄວາມມັກຂອງຄົນເນາະ, ມັກໃສ່ຫຍັງລົງໄປກໍໃສ່ລົງໄປໄດ້ເນາະ, ແຕ່ວ່າຕ້ອງໃຫ້ມັນເຂົ້າກັນໜ້ອຍໜຶ່ງເດີ. ຊິມເບິ່ງລົດຊາດ. ນົວແລ້ວ. ມີແຕ່ໃສ່ແປ້ງນົວກັບປາແດກຕາມທີ່ເຫັນນີ້ແຫຼະເນາະ, ເພາະວ່າຕົວກຸ້ງຂອງມັນກໍມີລົດນົວຢູ່ແລ້ວ. ນີ້ ຕັກໃສ່ຈານລຽບຮ້ອຍພ້ອມເສີບ. ແລ້ວເຮົາຈະກິນກັບຜັກ ເສີມລາວເສີມຝຣັ່ງເນາະທຸກຄົນ. ນີ້ເອງ ກິນກັບເຂົ້າໜຽວ ຈ້ຳໆ ຈຸ່ມໆ ແຊບ ແຊບ ແຊບຫຼາຍ. ມາຮອດນີ້ກໍຕ້ອງຂໍຈົບຄລິບພຽງເທົ່ານີ້ເດີທຸກຄົນ. ຂອບໃຈໝູ່ເພື່ອນທີ່ເຂົ້າມາຮັບຊົມ ແລະ ເຂົ້າມາຕິດຕາມກັນ, ກໍຢ່າລືມຊວນໝູ່ເພື່ອນ ໝູ່ຄູ່ມາຕິດຕາມກັນຕື່ມແດ່ເດີ. ຂອບໃຈຫຼາຍໆ. ບາຍບາຍ. ເຈີກັນໃນຄລິບໜ້າເດີ. ດຽວນີ້ບໍ່ວ່າງ ບໍ່ໄດ້ພາໄປຫຼອດທາງໃດເນາະ, ມີແຕ່ກະຊິຖ່າຍປະມານນີ້ແຫຼະ, ເຮັດຢູ່ເຮັດກິນແດ່ ເຮັດນັ້ນເຮັດນີ້ແດ່ ໜ້ອຍໜຶ່ງໃນເຮືອນໃນຊານເນາະ, ຢ່າວ່າກັນເດີ.